ບໍ່ຄິດວ່າຄົນໄທຄົນນີ້ເພິ່ນຈະເວົ້າເຖິງຄົນລາວແບບນີ້ ພີ່ນ້ອງໄປຟັງນຳກັນ. ມະນຸດປາກແດງອອກຄລິບ ເດີນໄປຕາມຕຣອກຊອກຊອຍຕະຫຼາດສົດ ແລ້ວໄປເຈີຄົນຂາຍສິນຄ້າ ຄົນຂາຍຜັກ ຄົນທຳຮ້ານເສີມສວຍ ແລ້ວໄປຊີ້ໜ້າຊີ້ຕາ ທຳຄລິບໄລຟ໌ສົດດ້ວຍນະຮະ ບອກ ເຮີ້ຍ ເປັນຄົນຕ່າງຊາດຫຼືເປົ່າ ເປັນຄົນສັນຊາດລາວໄໝອະ ເອີຍ ອັນນີ້ອາຊີບສະຫງວນຄົນໄທ ທຳໄມ່ໄດ້ ຢຸດເລີຍ ຕ້ອງຢຸດຕອນນີ້ ເບີໂທລະສັບອະໄລ ຊື່ອະໄລ ໄອ້ຢ່າງນັ້ນນະຮະ ຄົນເຫັນນີ້ໄມ່ຮູ້ ນຶກວ່າເປັນເຈົ້າໜ້າທີ່ຕຳຫຼວດ ຕມ ນຶກວ່າເປັນແຮງງານ ນຶກວ່າເປັນເຈົ້າໜ້າທີ່ມີສ່ວນກ່ຽວຂ້ອງນະ ໄມ່ໃຊ່ນະຄັບ ຄລິບເຫຼົ່ານີ້ເນີ້ຍ ທີ່ຄຸນປາກແດງທຳຢູ່ເນີ້ຍ ມັນຖືກເຜີຍແຜ່ໄປທີ່ປະເທດເພື່ອນບ້ານເຕັມໄປໝົດຄັບ ໂດຍສະເພາະທີ່ປະເທດລາວ ທຳໃຫ້ພີ່ນ້ອງຄົນໄທທີ່ໄປທຳງານທີ່ປະເທດລາວນະຮະ ໄປຂາຍເສື້ອຜ້າ ຂາຍໂທລະສັບ ຂາຍປຸຍໂນ່ນນີ້ ໜາວໆ ຮ້ອນໆ ໄປຕາມໆກັນຮະ ເພາະຄົນຂອງເຮົາທີ່ປະເທດໄທດັນໄປສະແດງກ້າມດາກ ໄປຊີ້ໜ້າຊີ້ຕາຄົນຂອງເຂົາ ທັງໆທີ່ໄມ່ມີຫຼັກຖານນະຮະ ວ່າເຂົາທຳອາຊີບສະຫງວນຄົນໄທໄໝ ເຂົາເປັນລູກຈ້າງໄໝ ຫຼືເຂົາເປັນເຈົ້າຂອງກິດຈະການ ໄປຊີ້ໜ້າຊີ້ຕາວ່າເຂົາແລ້ວນີ້ນະຄັບ ທຳໃຫ້ພີ່ນ້ອງຄົນໄທທີ່ທຳງານໃນປະເທດລາວກໍຮູ້ສຶກໄມ່ປອດໄພເໝືອນກັນນີ້ນະຮະ ມັນເປັນເລື່ອງໃຫຍ່ນະຮະ ມັນໄມ່ໃຊ່ເລື່ອງທຳຄອນເທັນກັນເລ່ນໆນະຮະ ຄືມະຫາພົດຈະບອກວ່າການທີ່ພີ່ນ້ອງແຮງງານເນີ້ຍ ໂດຍສະເພາະຊາວລາວເນີ້ຍ ເພາະໄອ້ນ້ອງປາກແດງເນີ້ຍ ເຂົາພູດເຖິງແຕ່ຊາວລາວຢ່າງດຽວ ສັນຊາດອື່ນເຂົາໄມ່ສົນໃຈນະຮະ ໄມ່ຮູ້ວ່າມີປົມອະໄລນັກໜານີ້ນະຄັບ ຄືເຂົາມາທຳງານທີ່ເມືອງໄທເນີ້ຍ ຄ່າແຮງນ້ອຍນະຮະ ບາງຄົນໄມ່ເຖິງຄ່າແຮງຂັ້ນຕ່ຳນະ ເຂົາກໍມີນາຍຈ້າງຄັບ ນາຍຈ້າງເຂົາກໍຕ້ອງຂຶ້ນທະບຽນ ເພາະວ່າມີເຈົ້າໜ້າທີ່ຕຳຫຼວດ ຕມ ມີເຈົ້າໜ້າທີ່ແຮງງານ ມີເຈົ້າໜ້າທີ່ຕຳຫຼວດ ມີສັນພາກອນເດີນຕຣວດທຸກເດືອນນະຮະ ຮ້ານໄຫນ ປະກອບການໄຫນໄມ່ໄດ້ຂຶ້ນທະບຽນລູກຈ້າງຕ່າງດ້າວເນີ້ຍ ໂດນຈັບແລະປັບເປັນແສນນະຮະ ເພາະສະນັ້ນນາຍຈ້າງເຂົາລະມັດລະວັງເລື່ອງນີ້ຢູ່ແລ້ວ ຊຶ່ງຫາກນ້ອງປາກແດງເຫັນວ່າຕົງໄຫນໜ້າສົງໄສວ່າຈະໄມ່ໄດ້ຂຶ້ນທະບຽນແຮງງານ ກໍໄປແຈ້ງ ຕມ ແຈ້ງຕຳຫຼວດພື້ນທີ່ ໄມ່ໃຊ່ໄປຊີ້ໜ້າຊີ້ຕາ ເປີດກ້ອງໄລຟ໌ສົດວ່າເຂົາຢ່າງນັ້ນ ມັນໄມ່ໄດ້ນະຮະ ແລ້ວມະຫາພົດຕັ້ງຂໍ້ສັງເກດ ມີສະເພາະຊາວລາວເທົ່ານັ້ນ ເຖິງໄດ້ບອກໄງວ່າໄອ້ນ້ອງຄົນເນີ້ຍ ປາກແດງເນີ້ຍ ເຂົາມີປົມອະໄລກັບຄົນສັນຊາດລາວນັກໜາ ໄມ່ເຂົ້າໃຈນີ້ນະຮະ ນູ່ນເລີຍຮະ ຖ້າໄປເລື່ອງຂອງຈີນເທົາອະໄລເທົາຫຼາຍໆເທົາເນີ້ຍ ຕ້ອງໄປຕົງນູ້ນນະ ຈະສັນລະເສີນຄັບ ນີ້ ວັນໄຫນວ່າງຈະຈູງແຂນໄປດູແຖວຫ້ວຍຂວາງນະຮະ ເປີດຮ້ານໝ່າລ່າສອງສາມຊອຍເຕັມໄປໝົດ ໄປດູນະຮະ ເບື້ອງຫຼັງຂ້າງຫຼັງເນີ້ຍ ເຂົາຂາຍໝ່າລ່າຈິງໄໝ ມີໃຄເປັນນອມິນີ ໄອ້ພວກນີ້ນະຮະ ເທົາໆທັງນັ້ນ ໄປຕົງນີ້ຊິຄັບ ຈະສັນລະເສີນຮະ ໄມ່ໃຊ່ໄປລະລານພີ່ນ້ອງຜູ້ໃຊ້ແຮງງານ ເຂົາຂ້າມນ້ຳຂ້າມທະເລມາເປັນລູກຈ້າງ ເງິນເດືອນໄມ່ກີ່ພັນເນີ້ຍ ແລ້ວກໍໄປຊີ້ໜ້າຊີ້ຕາປະຈານເຂົາໄມ່ເວັ້ນແຕ່ລະວັນ ໄອ້ແບບນີ້ໃຊ້ໄມ່ໄດ້ຄັບ ການທີ່ໄປບອກວ່າເຂົາເປັນຜູ້ປະກອບການ ເປັນທຳທຸລະກິດສະຫງວນກໍດີ ເປັນຜູ້ໄມ່ໄດ້ຮັບອະນຸຍາດທຳງານກໍດີ ຖ້າເຂົາມີໃບອະນຸຍາດ ໄອ້ຄົນທີ່ໄປວ່າເຂົາເນີ້ຍ ກໍຈະມີຄວາມຜິດຖານໝິ່ນປະໝາດນະຄັບ ແລະໄປບອກເຂົາວ່າຕ້ອງຢູ່ຕົງນີ້ ຫ້າມໄປທີ່ໄຫນ ດຽວຕຳຫຼວດຈະມາ ຫ້າມຂະຫຍັບ ໃຫ້ວາງມືເລີຍ ເປັນຄວາມຜິດຕໍ່ເສລີພາບ ປະມວນກົດໝາຍອາຍາມາດຕາ 309 ນະຮະ ແລ້ວໄປບອກ ເອີຍ ຊື່ອະໄລ ເບີໂທອະໄລ ລູກເຕົ້າເຫຼົ່າໃຄນີ້ ຜິດ PDPA ນະຮະ ແຕ່ວ່າຄວາມຜິດເຫຼົ່ານີ້ມັນເປັນຄວາມຜິດສ່ວນຕົວໄງຮະ ນີ້ຖ້າເປັນອາຍາແຜ່ນດິນ ມະຫາພົດຄົງໄປກ່າວໂທດຕັ້ງນານແລ້ວນີ້ນະຄັບ ເຖິງໄດ້ປະຊາສຳພັນໄງຮະ ວ່ານາຍຈ້າງຄົນໄຫນ ລູກຈ້າງຄົນໄຫນທີ່ຖືກເຈ້ປາກແດງທຳພຶດຕິກຳແບບນີ້ ໃຫ້ປະສານມາທີ່ມະຫາພົດນະຮະ ຈະພາເຂົາໄປແຈ້ງຄວາມຮ້ອງທຸກເອົາຊະໃຫ້ເຂັດນີ້ນະຄັບ ເພາະສະນັ້ນມະຫາພົດເຝົ້າດູນະຮະ ເພາະວ່າວັນນີ້ກໍມີພີ່ນ້ອງຄົນໄທທີ່ປະກອບອາຊີບຢູ່ແຖວຝັ່ງປະເທດລາວນະຮະ ກໍປະສານມາວ່າໃຫ້ດູໃຫ້ໜ່ອຍ ມັນອະໄລກັນນັກໜາ ເພາະເຂົາຢູ່ຝັ່ງໂນ້ນ ເຂົາກໍໄມ່ສະບາຍໃຈ ຮູ້ສຶກໄມ່ປອດໄພ ເພາະວ່າຄົນຂອງເຮົາໄປສະແດງກ້າມດາກໃນລັກສະນະແບບນັ້ນນີ້ນະຄັບ ຢູ່ພຶດຕິກຳນະຮະ ແລະມະຫາພົດຢ້ຳເໝືອນເດີມ ໜັງສືພິມທີ່ອ້າງເຖິງ ໜັງສືພິມເຖື່ອນນະຮະ ເຖື່ອນແນ່ນອນຄັບ. ສະບາຍດີ ສະຫວັດດີຄັບ ພໍ່ແມ່ພີ່ນ້ອງສູ່ທຸກຄົນ ທາງຝັ່ງໄທຝັ່ງລາວເນາະ. ຄລິບນີ້ກະ ບ່າວກ້ອງກະໄດ້ເບິ່ງແລ້ວກະດີໃຈແຮງພີ່ນ້ອງ ທີ່ມີຄົນໄທທີ່ເພິ່ນຄິດແບບນີ້ຫຼາຍຄົນແຮງເນາະພີ່ນ້ອງເນາະ ຄິດແບບນີ້ ທີ່ເຫັນຫົວອົກຫົວໃຈຄົນລາວ ຄຳວ່າພີ່ນ້ອງໄທລາວເນາະພີ່ນ້ອງເນາະ ກະຄືຕ່າງຄົນຕ່າງເຫັນໃຈກັນ. ຄົນລາວໄປທຳມາຫາກິນຢູ່ພຸ້ນ ເພິ່ນກະເຫັນໃຈເນາະ ຄົນໄທ ບາງຄົນເພິ່ນມາປະກອບອາຊີບຢູ່ທາງພີ້ ເພິ່ນກະເຫັນໃຈກັນເນາະ ຕ່າງຄົນຕ່າງຄິດເຫັນໃຈກັນ. ອັນນີ້ຄືນ້ຳຈິດນ້ຳໃຈພີ່ນ້ອງເອີຍ ມັນຢູ່ນຳກັນໄດ້ຫັ້ນນະ. ຖືວ່າຄົນລາວເຮົາ ຄລິບນີ້ກະຢາກຝາກເຖິງທາງຄົນລາວເຮົານຳເນາະພີ່ນ້ອງເນາະ ທີ່ໄປເປັນແຮງງານໄທເນາະພີ່ນ້ອງເນາະ. ພີ່ນ້ອງເອີຍເນາະ ດຽວນີ້ ທຸກມື້ນີ້ ປັດຈຸບັນນີ້ ພີ່ນ້ອງເອີຍ ການທີ່ເຮົາຈະເຂົ້າໄປຫາເຮັດວຽກເຮັດງານໃນປະເທດໄທ ເປັນຄຳທີ່ວ່າຍາກແຮງໃນປັດຈຸບັນນີ້ເດີພີ່ນ້ອງເດີ ເພາະວ່າມັນມີເລື່ອງລາວຫຼາຍໆເລື່ອງລາວ ແລ້ວກະມັນມີກົດເກນຫຼາຍໆກົດເກນຂຶ້ນມາ ຕັ້ງຂຶ້ນມາເລື້ອຍໆເນາະພີ່ນ້ອງເນາະ. ອັນນີ້ກະເປັນຄຳຍາກຂອງເຮົາແຕ່ກ່ອນນະ ເວົ້າແຕ່ກ່ອນຄວາມມັກງ່າຍເນາະພີ່ນ້ອງເນາະ ກະຄືມີແຕ່ເຮັດພາສະປອດ ທ່ຽວໄປທ່ຽວມາ ເດີພີ່ນ້ອງເດີ ຈະເປັນລັກສະນະແບບນີ້. ດຽວນີ້ເພິ່ນຈະເຂັ້ມງວດໃຫ້ເຮັດ MOU ເພື່ອໃຫ້ຖືກຕ້ອງຕາມກົດໝາຍ ທີ່ລະບຽບເພິ່ນວາງໄວ້ເນາະພີ່ນ້ອງເນາະ ເພື່ອໃຫ້ຄົນເຮົານີ້ຢູ່ງ່າຍອີກເນາະພີ່ນ້ອງ ເຮັດໃຫ້ຄົນລາວໃຫ້ຢູ່ງ່າຍອີກເນາະ. ແລ້ວກະເລື່ອງລາວທີ່ຄົນໄທທີ່ເພິ່ນເວົ້ານີ້ ພີ່ນ້ອງ ບ່າວກ້ອງນະເຫັນດີນຳເບິດສູ່ຢ່າງສູ່ແນວເນາະ ເພາະວ່າເຮົາກະເປັນຄົນລາວຄົນໜຶ່ງທີ່ແບບ ຖ້າວ່າຕ່າງຄົນຕ່າງເປີດໃຈເວົ້າກັນ ຕົງໄປຕົງມາ ຖ້າວ່າຄົນລາວເຮົາຜິດ ໄປຫາເຮັດອາຊີບສະຫງວນຂອງຄົນໄທ ໄປຄ້າໄປຂາຍຂອງຄົນໄທ ອັນນີ້ເຮົາກະຍອມຮັບ ຖ້າວ່າມັນມີຈິງເນາະພີ່ນ້ອງເນາະ. ຖ້າວ່າມັນບໍ່ມີຈິງແລ້ວ ຄົນລາວເຮົານະ ໄປຮັບຈ້າງເພິ່ນ ໄປຂາຍຂອງໜ້າຮ້ານ ອັນນີ້ກະອີກຢ່າງໜຶ່ງໃດເນາະພີ່ນ້ອງເນາະ. ບາງຄົນນະໄປເຮັດຄອນເທັນ ໄປສ້າງຄອນເທັນແບບນີ້ ອັນນີ້ບໍ່ໄດ້ລວມກັບຄວາມທີ່ມັນເປັນຈິງເນາະພີ່ນ້ອງເນາະ. ອາດຈະເປັນຈິງກະມີເນາະພີ່ນ້ອງເນາະ ກັບຄົນຕ່າງດ້າວ ຄົນທີ່ເຂົາເຈົ້າໄປເຮັດອາຊີບສະຫງວນຂອງຄົນໄທເນາະພີ່ນ້ອງເນາະ ທີ່ກົດໝາຍເຂົາເຈົ້າບໍ່ໃຫ້ເຮັດນະ. ອັນນີ້ບ່າວກ້ອງກະເອົາຕາມພໍ່ແມ່ພີ່ນ້ອງທາງຝັ່ງໄທທີ່ເພິ່ນຊິຕິເພິ່ນຊິຫິເນາະພີ່ນ້ອງເນາະ ແຕ່ວ່າຄວາມໃນໃຈເຮົາກະຄ່ອຍເວົ້າຄ່ອຍຈາກັນເນາະພີ່ນ້ອງເນາະ ເພາະວ່າເລື່ອງລາວກະຄືພໍ່ແມ່ພີ່ນ້ອງເຮົາ ຄືຕ້ອງອາໄສໄພເພິ່ງກັນຫັ້ນນະພີ່ນ້ອງ ອັນໃດທີ່ຕັກເຕືອນກັນໄດ້ກະຕັກເຕືອນກັນເນາະພີ່ນ້ອງເນາະ. ຖ້າເຮົາອອກມາເປັນປະເດັນນີ້ ເຮັດໃຫ້ເຮົາຜິດຖຽງກັນຕະຫຼອດເດ້ນີ້ພີ່ນ້ອງເອີຍ. ມັນຜິດຖຽງກັນແບບນີ້ ມັນຊິມອງໜ້າກັນບໍ່ຕິດ. ບໍ່ແມ່ນວ່າປະເທດເຮົາເປັນປະເທດທີ່ຍັງບໍ່ຈະເລີນ ແຕ່ວ່າບາງຢ່າງມັນກະຕ້ອງເບິ່ງແຍງກັນຫັ້ນນະພີ່ນ້ອງເອີຍ. ເຮົາຕ້ອງເບິ່ງແຍງກັນ ອາໄສໄພເພິ່ງກັນໃນວັນຂ້າງໜ້າ ບໍ່ແມ່ນວ່າມື້ນີ້ມື້ດຽວຊິຜິດຖຽງກັນແລ້ວ ມື້ໜ້າມື້ໃນຊິບໍ່ໄດ້ອາໄສກັນ ມັນຊິບໍ່ມີເຫດການອາໄສກັນແດ່ບໍພີ່ນ້ອງເອີຍ ເນາະ. ອັນນີ້ເຮົາກະຝາກເຕືອນພໍ່ແມ່ພີ່ນ້ອງເຮົານຳເນາະ ຄ່ອຍໆເວົ້າຄ່ອຍຈາກັນ ຄົນລາວກະໄດ້ ຄົນໄທກະດີເນາະພີ່ນ້ອງເນາະ. ການທີ່ເຮົາຊິໄປເວົ້າກະແທກແດກດັນໃສ່ກັນ ມັນຊິເຮັດໃຫ້ຜິດຖຽງກັນໄປເລື້ອຍໆນະພີ່ນ້ອງ. ຕ່າງຄົນໃຫ້ວາງກັນຄົນລະໜຶ່ງນະພີ່ນ້ອງ ເພາະວ່າຖ້າເຮົາໄປເວົ້າໃສ່ກັນນີ້ ມັນຊິຜິດຖຽງກັນໄປຕະຫຼອດແຫຼະ ຜິດຖຽງໄປຕະຫຼອດແຫຼະ. ເພາະວ່າຖ້າວ່າເຮົາເວົ້າປະເດັນນັ້ນປະເດັນນີ້ ຈັກໜ້ອຍກະເວົ້າເຖິງເລື່ອງຄາວແຕ່ກີ້ພຸ້ນແຫຼະ ບັດຕານີ້ ດຶງເລື່ອງຄາວແຕ່ກີ້ມາເວົ້າມາວ່າໃສ່ກັນເນາະ. ເອົ້າ ສ່ຳນີ້ແຫຼະພີ່ນ້ອງເອີຍ ບ່າວກ້ອງກະດີໃຈຢູ່ດອກ ທີ່ມີຄົນໄທທີ່ເຂົ້າໃຈຄົນລາວຫຼາຍຄົນແຮງ ແລ້ວກະ FC ພໍ່ແມ່ທີ່ເພິ່ນເຂົ້າມາໃຫ້ຄວາມຄິດເຫັນບ່າວກ້ອງເນາະ. ບ່າວກ້ອງກະດີໃຈແຮງເນາະ ແລ້ວກະຫຼາຍໆຢ່າງເນາະພີ່ນ້ອງເນາະ ເພິ່ນໃຫ້ຂໍ້ມູນ ໃຫ້ຄວາມຄິດເຫັນ ບອກພໍ່ແມ່ພີ່ນ້ອງຄົນລາວເຮົານຳ ບ່າວກ້ອງກະຕັກເຕືອນຄົນລາວເຮົານຳ ຝາກເຖິງເນາະ ເພາະວ່າເຮົາກະຢູ່ໃນລະບອບການປົກຄອງຄົນລະແບບນະພີ່ນ້ອງເອີຍ ອັນໜຶ່ງກະໄດ້ເນາະ ແລ້ວມຸມມອງທາງນັ້ນເພິ່ນກະຊິມຸມມອງເຮົາອີກຢ່າງໜຶ່ງເນາະພີ່ນ້ອງ. ແຕ່ວ່າຄົນທີ່ມາສຳຜັດຈິງໆ ເພິ່ນກະຊິຮູ້ຄວາມເປັນຢູ່ຂອງຄົນລາວ ແລ້ວກະຄົນລາວເພິ່ນກະຮູ້ຄວາມເປັນຢູ່ຂອງຄົນໄທ ຄົນລາວເຮົາຈຶ່ງໄປຫາເຮັດວຽກເຮັດງານຢູ່ຝັ່ງໄທເນາະພີ່ນ້ອງເນາະ. ອັນນີ້ກະດີຢູ່ດອກພີ່ນ້ອງເອີຍ ບ່າວກ້ອງກະວ່າດີຫຼາຍເນາະ ທີ່ເຮົາອາໄສໄພເພິ່ງກັນ. ບໍ່ແມ່ນວ່າມື້ນີ້ເຮົາຈະເວົ້າໃຫ້ກັນ ແຕ່ວ່າມື້ໜ້າມື້ໃນເຮົາກະຕ້ອງຄ່ອຍໆປ່ອຍວາງເດ້ພີ່ນ້ອງເອີຍ. ບາງຢ່າງບາງສິ່ງເຮັດໃຫ້ເຮົາຜິດຖຽງກັນ ຍ້ອນວ່າຄຳເວົ້າຂອງເຮົານີ້ແຫຼະພີ່ນ້ອງ ພາກັນຖົກຖຽງກັນ ເລື່ອງລາວແບບນີ້ນະພີ່ນ້ອງ. ປົກກະຕິເຮົາຄ່ອຍໆເວົ້າກັນກໍໄດ້ນະພີ່ນ້ອງເນາະ ບໍ່ຈຳເປັນແບບວ່າຕ້ອງມາເວົ້າກະແທກແດກດັນກັນ ໄອ້ຫຼອກໄອ້ລາວ. ໂອ້ ອັນນີ້ມັນກໍໜັກເກີບເຕີບໜຶ່ງເດ້ພີ່ນ້ອງເອີຍ ການທີ່ມາເວົ້າກະແທກແດກດັນໃສ່ກັນເນາະ. ຄືວ່າຄົນລາວເຮົາກໍຄືສ່ວນໜ້ອຍແຫຼະທີ່ຈະໄປຫາເລື່ອງກັບຄົນໄທ ເພາະວ່າຄົນລາວໃຫ້ກຽດຄົນໄທມາກແຮງໃດ໋ພີ່ນ້ອງເອີຍ. ບ່າວກ້ອງຢາກເວົ້າແຮງອີ່ຫຼີເລື່ອງລາວເລື່ອງນີ້ເນາະ. ເພາະວ່າຄົນລາວເຮົານີ້ໃຫ້ກຽດຄົນໄທ ຍ້ອນວ່າຫຼາຍໆຄົນ ຕັ້ງແຕ່ພໍ່ແຕ່ແມ່ເພິ່ນເຄີຍໄປຫາອາໄສໄປເພິ່ງຄົນໄທທຳມາຫາກິນ ລ້ຽງລູກລ້ຽງເຕົ້າແຕ່ກ່ອນຫັ້ນນະພີ່ນ້ອງເອີຍ. ອັນນີ້ກໍຄືເລື່ອງແຕ່ກີ້ເນາະພີ່ນ້ອງເນາະ. ອັນນີ້ກໍຈັກພີ່ນ້ອງຊິຄິດເຫັນຈັ່ງໃດ ແຕ່ບ່າວກ້ອງຄິດເຫັນແບບນີ້ນະພີ່ນ້ອງເນາະ. ເອົາ ພີ່ນ້ອງ ຂອບໃຈຫຼາຍໆທີ່ໃຫ້ການຕິດຕາມຮັບຊົມ ແລະ ພີ່ນ້ອງຄິດເຫັນຈັ່ງໃດ? ບ່າວກ້ອງດີໃຈທີ່ເຫັນຄົນໄທທີ່ເພິ່ນຄິດເຫັນແບບນີ້ນະພີ່ນ້ອງເນາະ.